ବୁଝଲୁ କି ନି? ନିଜର ଭାଗ୍ୟ ଡୋରିଟା ସେଟାକ ଭଗବାନର ହାତେ ବନ୍ଧା ଅଛେ ବୋଲି ସେ ନାଇଁ ଜାନି ପାରବାର୍। ଆମର୍ ତାରା ଭାଇ ତାର୍ ଟେନସନକେ ସମ୍ଭଲେଇ ନାଇଁ ପାରବାର୍। ତୋର ଯୋଗ୍ୟତା ଯେତ୍କି ଅଛେ, ହେତ୍କି ହିସାବେ କଥା କହ ଭାଇ। ହଁ। ବୁଝଲୁ କି ନି? ତୁଇ ଯେତ୍କି କଥା କହୁଛୁ, ହଁ, ହଁ। ଆର୍ ମୁଇଁ ଯେତ୍କି ପାୱାରର ଲୋକ୍ ବୋଲି ଭାବୁଛୁ, ହଁ। ବିଲକୁଲ ନୁହେଁ ସେ। ନୁହେଁ, ନୁହେଁ। ହେନ ମୋର୍ ଅଶୋକ ଭାଇ ଗଲେ ପାଲିଆ ହିସାବେ ଧରୁଛି। ହଁ। ବାବୁ ଭାଇ, ତୁମେ ତୁମର ଦିହିକେ ନାଇଁ ନେବ। ତୁମେ ହଉଛ ମାର୍ ଲଢ଼ାଲା ଲୋକ୍ ଆଏ। ନିଜେ ମାର୍ ଲାଗଲା ଲୋକ୍ ନୁହେଁ ସେ। ନୁହେଁ ସେ, ନୁହେଁ ସେ। କାଁ ବୋଲୁଛେ? ହଁ। ଏ ତୁଇ ମାନବ ରୂପେ ଥିବୁ। क्या बात! ତୁଇ ବାନର ରୂପେ ଥିବୁ। ହଁ। ଲେଞ୍ଜ ହଲାବୁ କି ନାଇଁ? ଇଟା ଫେର୍ ମତେ କହେଲା ନା ବଲବୁ। ଆରେ ମୁଇଁ କହେଲେ ତ ମାମୁଁ ମନା କଲୁ ବୋ ହେତ୍କି ବେଲୁ। ହଁ। କେନକେ ଯାଇକରି ଲୁକି ଥିଲୁ ଯେ? ତୋର ଶାଶ ଘରକେ ଯାଇଥିଲୁ ନା ଜାନି ବୋଲଛୁ। ହଏ ବୋ ପିଲେ। ଓ। ଗୀତ ଶୁନଲ ବୋ? ହଁ, ଶୁନଲୁ। ବିହା ହେମି ତ ତତେ ହେମି। ଫେର୍ ଗୁଟେ। କୁଟବେ ଯେନ୍ ଘରେ ଅଛନ୍ ସୋର୍ ପାଏବ। ବେକାର କଥା ମାନେ କାଁ କରି ଆଲୋଚନା କରୁଛ ମୋର ଦଦା? କୀର୍ତ୍ତନ ଥି ଏଟା ଲାଗବା? ଗୀତ କେ ଲେଖ ଆର୍ ଗ ଯେ ଭଲ୍ ଲାଗବା। ଆଜ୍ଞା ମାନେ ପରେ ପହଲା ନୁ ପରେ ମନା କରିଛନ୍ ହୋ, ଇଆଡ଼େ ସିଆଡ଼େ ନାଇଁ ଯିବ ବୋଲି। ଏ ପିଲେ, ପିଲେ ବୋ। ତାରା ଭାଇ କିନ୍ତୁ ଏ ଦୁନିଆକେ ଚଲଉଛେ ବୋ। ହଁ। ଇଚ୍ଛନ୍ତି ଦାମ୍ଭିକେ ହସ୍ତେ ରୋକିବାକୁ ସମସ୍ତଙ୍କ ଭାଗ୍ୟ ଡୋରି। ହେ ବୋ ପିଲେ, ଇଆଡ଼େ ଟିକେ ମନ ଦେ। ହଁ। ଇଚ୍ଛନ୍ତି ଦାମ୍ଭିକେ ହସ୍ତେ ରୋକିବାକୁ ସମସ୍ତଙ୍କ ଭାଗ୍ୟ ଡୋରି। ହଁ, ହଁ। ନିଜ ଭାଗ୍ୟ ଡୋରି କାଳ ହସ୍ତେ ତାହା ପକାନ୍ତି ହେଲେ ପାଶୋରି। ପାଶୋରି। ଏନ୍ତା ଜଣେ ଜଣେ ଲୋକ୍ ଅଛନ୍। ହଁ। ଏ ଦୁନିଆକେ ମୁଇଁ ଚଲଉଛେଁ ବୋଲି ଭାବସନ୍ ଆଜ୍ଞା। ଭାବସନ୍, ଭାବସନ୍। କିନ୍ତୁ ଦୁନିଆର, ହଁ, ଯେ ଚଲଉଛେ ସେ ହଉଛନ୍ ଭଗବାନ ଆଜ୍ଞା। ଇଚ୍ଛନ୍ତି ଦାମ୍ଭିକେ ହସ୍ତେ ରୋକିବାକୁ ସମସ୍ତଙ୍କ ଭାଗ୍ୟ ଡୋରି। ନିଜ ଭାଗ୍ୟ ଡୋରି କାଳ ହସ୍ତେ ତାହା ପକାନ୍ତି ହେଲେ ପାଶୋରି। ବୁଝଲୁ କି ନି? ନିଜର ଭାଗ୍ୟ ଡୋରିଟା ସେଟାକ ଭଗବାନର ହାତେ ବନ୍ଧା ଅଛେ ବୋଲି ସେ ନାଇଁ ଜାନି ପାରବାର୍। ଆମର୍ ତାରା ଭାଇ ତାର୍ ଟେନସନକେ ସମ୍ଭଲେଇ ନାଇଁ ପାରବାର୍। ତୋର ଯୋଗ୍ୟତା ଯେତ୍କି ଅଛେ, ହେତ୍କି ହିସାବେ କଥା କହ ଭାଇ। ହଁ। ବୁଝଲୁ କି ନି? ତୁଇ ଯେତ୍କି କଥା କହୁଛୁ, ହଁ, ହଁ। ଆର୍ ମୁଇଁ ଯେତ୍କି ପାୱାରର ଲୋକ୍ ବୋଲି ଭାବୁଛୁ, ହଁ। ବିଲକୁଲ ନୁହେଁ ସେ। ନୁହେଁ, ନୁହେଁ। ହେନ ମୋର୍ ଅଶୋକ ଭାଇ ଗଲେ ପାଲିଆ ହିସାବେ ଧରୁଛି। ହଁ। ଯେତ୍କି ବି ପାଲିଆ ଅଛନ୍, ଏ ପାଲିଆ ମାନଙ୍କର ଟିକେ ଇଜ୍ଜତ ଅଛେ। ହଁ। କିନ୍ତୁ ତୋର ନାଇଁ ନ ଯେନ୍ତା ଏଟା। ବୁଝଲୁ କି ନି? ହଁ, ହଁ। କାଁ କରି ବୋଲେ ତାର୍ ଟେନସନ ତାହାକେ ଖାଇ ନଉଛେ। ଖାଇ ନଉଛେ। ମେଲା ଖାତା କିଛି ନାଇଁ ନ। ହଁ, ହଁ, ହଁ। ମୃଦଙ୍ଗ ତଲେ ଥୁଆ ହେଇଥିବା ଖନେ ବୁହିବାର ତ କେତେଟା ଶ୍ଲୋକ ପଢିଛନ୍। ହଁ। ତାରା ଭାଇ। ହଁ। ମୃଦଙ୍ଗ ତଲେ ଥୁଆ ହେଇଥିବା। ହଁ। ବାହା ଖନକେ ଉଲେଇକିରି ବଜାବାର ତକ୍। ହଁ। କେତେଟା ଶ୍ଲୋକ ପଢସନ୍ ଜାନିଛ? ପଢସନ୍। ମୃଦଙ୍ଗ ପାଠ ନ ଜାଣି ଯେ ମୃଦଙ୍ଗ ବଜାଏ। ବଜାଏ। ତାର ସମାନରେ ପାପୀ ତ୍ରିଭୁବନେ ନୁହେଁ ବଏଲା। ନୁହେଁ, ନୁହେଁ। ମାନେ ତୁଇ ହେଉଛୁ ସେଟା, ଜାନିଛୁ କି ନି? ହଁ, ହଁ। ଜହ କଥା ନାଇଁ, ଏ ପିଲେ। ଶଲା ଚୁଟି କଟା ପୁଅ ପରା। ବହ ବହ ରେ। ଧନ୍ ତୁମର କବି ମୋର ଦଦା। ଏ ପିଲେ। ଆଜ୍ଞା। ଆରେ ଭାଙ୍ଗି ଯିବା, ଭାଙ୍ଗି ଯିବା ରେ ମନ ତୋର ସୁଖର ସପନ। ଭାଙ୍ଗି ଯିବା, ଭାଙ୍ଗି ଯିବା ରେ ମନ ତୋର ସୁଖର ସପନ। ଭୁଲି ଗଲୁ, ଭୁଲି ଗଲୁ ରେ ଧନ ତୁଇ ହରି ଭଜନ। ଭୁଲି ଗଲୁ, ଭୁଲି ଗଲୁ ରେ ମନ ତୁଇ ହରି ଭଜନ। ଆଜ୍ଞା, ଚେତା ପୁରୁଷ କହୁଛେ ଇଟା ମନକେ। ବେଶ। ରେ ମନ, ମନ। ଭଗବାନଙ୍କର ନାଁକେ ଭୁଲି ଯାଇଛୁ। ଶଲା ଚୁଟି କଟା ପୁଅ ବଲ। ଜାଣ ଲେଖି ପାରଲା ତାର ଗାଁ ନା। ହଁ, ହଁ, ହଁ। ତାରା ରାଗ ହଉଛେ ମତେ। ହଁ। ମୁଇଁ ତୋତେ କେଭେ ରାଗ ନାଇଁ ହୁଏ, ଏଟା ଦିଲରୁ କହୁଛେ ତାରା ଭାଇ। ବିଲକୁଲ ନାଇଁ। ତାରାକେ ହଁ। ବାବୁ ବାହକ କେଭେ ରାଗ ନାଇଁ ହୁଏ ଆଜ୍ଞା। କାଁ କରି ରାଗ ହେବ? କାଁ କରି ଜାନିଛୁ? ହଁ। ହରେ ଆଠେ ଡେଙ୍ଗେ ଫେନ୍ ତୁଲଲେ ହେଲେ ଡେଡୁ ହେବା କେନ୍ ନାକ? ନାକ। ଆଠେ ଡେଙ୍ଗେ ଫେନ୍ ତୁଲଲେ ହେଲେ ଡେଡୁ ହେବା କେନ୍ ନାକ? ନାକ। ଆର୍ ଜଙ୍ଗଲ ଭିତରେ ଯେତେ ତୋੜ କଲେ ହେଲେ ବିଲେଇ ହେବା କେ ବାଘ? ବାଘ। ତାରା ବାହାକ ଫେର ବାବୁ ବାହାକକେ ହୁଡ଼ବା। ହଁ। ହେ ଫେର ଡରେଇ ନେବା ବଲେ ଇଟା ଦୁନିଆ ବିଶ୍ୱାସ କରବା? ଏ ତାର କାମ କରି ବସୁ, ଆମେ ଆମର କାମ କରୁ ତ। ଏ ପିଲେ, ପିଲେ ବୋ, ଆରେ ଭୁଲି ଗଲୁ, ଭୁଲି ଗଲୁ ରେ ମନ ତୁଇ ହରି ଭଜନ। ଭୁଲି ଗଲୁ, ଭୁଲି ଗଲୁ ରେ ମନ। ହେ ପିଲେ, ଯେ ଆଜ୍ଞାମାନେ ଦେଖୁନ୍। ହଁ। ନାମଟା ଥିଲା କେନୁ? କେନୁ? ନାମକେ ଆମେ ଉତ୍ପତ୍ତି କରିଥିଲୁ। ବେଶ। ଆମର ବଡ଼ଦଦାକେ ଭାଗ ଛାଡ଼ିଥିଲି। ଛାଡ଼ିଥିଲେ। ଷଡ଼ାକ୍ଷର ମହାମନ୍ତ୍ର ଯେନ୍ ତ୍ରିବୀଜରୁ ଜାତ ହେଲା, ଛଅଟା ଶ୍ଲୋକ ଅଛେ ବୋଇଲି। ଇ ଛଅଟା ଅକ୍ଷରରୁ ସ୍ତ୍ରୀଲିଙ୍ଗ, ପୁରୁଷ ଲିଙ୍ଗ ମଧ୍ୟ ଅଛନ୍ ଆଜ୍ଞା। କିଛି କିଛି ଆଲୋଚନା କଲେ। ହଁ ବୋ ପିଲା। ଚାରଟା ସମ୍ବଲପୁରୀ ଆର୍ ଶଲା ଚୁଟି କଟା ପୁଅ। ଆମର ତାରା ଭାଇ। ହଁ। ଆର୍ ଆମେ ଅଛୁଁ ଇଆଡ଼େ ଯେ ଆମର ନାଁ କହବାରଟା ଭଲ୍ ନୁହେସେ। ହଁ, ହଁ। ଆତ୍ମପ୍ରଶଂସା ସ୍ୱଜନସ୍ୟ ନିନ୍ଦା ବଲା। ନିନ୍ଦା। କିନ୍ତୁ ଗୁଟେ କଥା ଭାଇ। କେନ୍ଟା? ତାରା ଭାଇ। ହଁ। ଇ ଦୁନିଆ ସୋର କରବା ଆମକୁ ଦୁହି ଲୋକକୁ ଜାନିଛ କି ନି? ହଁ, ହଁ। କିନ୍ତୁ ଗୁଣି ଚିହ୍ନେ ଗୁଣ ଅମୂଲ୍ୟ ରତନ। ହଁ। କାହିଁ ଗୁଞ୍ଜ ଫଳ, କାହିଁ ସୁବର୍ଣ୍ଣ। ସୁବର୍ଣ୍ଣ। ପୂର୍ବର ପୁଣ୍ୟ ଫଳୁ ସିନା। ହଁ। ହେଲୁ ସୁବର୍ଣ୍ଣ ସଙ୍ଗେ ତୁଳନା। ତୁଳନା। ହେଲୁ ବୋଲି ସୁନା ସଙ୍ଗେ ତୁଲ। ମାଗୋ ଯେ ତାହାର ସମାନର ମୂଲ। ଅରେ ଲାଲଗୁନ। ଆରେ ବାବୁ ବାହାକ ସାଙ୍ଗେ ତାରା ବାହାକକେ ଡାକଲେ ଯେ ତୋର ଭାଗ୍ୟ ବୋଲି ଜାନିତା। ହଁ। ବୁଝଲୁ କି ନି? ବାହାକ ହେଲେ ପାଞ୍ଚ ପ୍ରକାର। ହଁ, ହଁ। କେନ୍ ବାୟକର କେନ୍ ଲକ୍ଷଣ? ହଁ। କହେଲ ତାରା ଭାଇ? ବିଲକୁଲ ନାଇଁ। ହେତି ଲଢ଼ମା ବୋଲେ ମଜା ଲାଗବା। ହଁ। ଏ ବାବୁ ବାହାକ। ହଁ। ସେ ଡ୍ରାଇଭର ସାଙ୍ଗେ କଥା ହେଲେ ହୁଡ଼ି ପକଉଛେ ପରବୁ ଆର୍ ହେତେକେ କାଣା ଟେନସନ ଦେବୁ? ହଁ। ଏଁ? ବାହାକ ଯେ ହେଇଥିବା, ହଁ। ବାଦ୍ୟରେ ଲଢ଼ବା। ହଁ, ହଁ। କଥାରେ ଲଢ଼ଲେ ହେଇ ନାଇଁ ପାରେ ଭାଇ। ହଁ। ବୁଝଲୁ କି ନି? ଗୀତର ତୁଡ଼ ଟିକେ ଦେମା। ହଁ। ଆନି ଦିଅ ମତେ ହେ ପ୍ରଭୁ ରାମ ହେ। ବେଶ। ପାସ୍କେ ଗଲେ ଲୁକି ନେଉଛେ। ଏ ମୋର୍ ସୁନ୍ଦରୀ ଜନକେ ଭଲ୍ ପାଉଛେଁ, ହାୟ ରେ, ଏ ମୋର୍ ସୁନ୍ଦରୀ ଜନକେ ଭଲ୍ ପାଉଛେଁ। ତୋତେ ଗେଡ଼ା ଗୁଡ଼ି ଦରକାର ହେଲାନ ତ? ଆନଲେ ହାଡୁ ବାଉଁଶ ଗେଡ଼ା କିନି ସୋର ପାଇବୁ ତାର ବେଲେ। ଏ ବିଲେ, ଏ ତାକେ ଦେଖିଲା ବେଲୁ ମୋର୍ ମନ୍ ଝୁରୁଛେ। ତାକେ ଦେଖିଲା ବେଲୁ ମୋର୍ ମନ୍ ଝୁରୁଛେ। ତାକେ ଦେଖିଲା ବେଲୁ ମୋର୍ ମନ୍ ଝୁରୁଛେ। RCB କେତେ କୁଟିଛେ ବିରାଟ କୋହଲି, ସୋର ପାଇଲ ନ? 59, ସେଥି ଫେର not out. ରହିଥିଲେ ତ 400-500 ପିଟିଥିତା ରେ ମୋର୍ ଦଦା। ହଁ, ହଁ, ହଁ। ଆରେ ଲୁକି ଲୁକି ବୁଲେ ସୁନା ହରିଣ। ହଁ, ଲୁକି ଲୁକି ବୁଲେ ସୁନା ହରିଣ। ଆନି ଦିଅ ମତେ ହେ ପ୍ରଭୁ ରାମ ହେ। ଆରେ ଦୂରେ ଦୂରେ ଲୁକି ନେଉଛେ। ଏ ତାକେ ଦେଖିଲା ବେଲୁ ମୋର୍ ମନ୍ ଝୁରୁଛେ। ହାୟ ରେ, ତାକେ ଦେଖିଲା ବେଲୁ ମୋର୍ ମନ୍ ଝୁରୁଛେ। ହାୟ ରେ। ହ୍ୟାଲୋ। ଆରେ କାଁ ବୋଲୁଛେ? ଏ ବିଲେ, ହୋ ମନ ଲୋଭା ଚୋରା ଚାହାଣୀ, କେଡ଼େ ସୁନ୍ଦର ଦିଶେ ହରିଣୀ, ଆହେ ନାଥ ଆନି ଦିଅ ଗୋ ହେ ରଘୁମଣି। ନାଇଁ ବୁଝୁଛେ ମୋର ବୁଝା ମନ, ନାଇଁ ବୁଝୁଛେ ମୋର ବୁଝା ମନ। ଏ ରଖିଥିମି ପାସେ କରି ଯତନରେ। ଆରେ ଦୂରେ ଦୂରେ ଲୁକି ନେଉଛେ। ଏ ବିଲେ, ବିଲେ ବୋ। କାଁ ବୋଲୁଛେ? ଏ ତାକେ ଦେଖଲା ବେଲୁ ମୋର୍ ମନ୍ ଝୁରୁଛେ। ହାୟ ରେ, ତାକେ ଦେଖଲା ବେଲୁ ମୋର୍ ମନ୍ ଝୁରୁଛେ। ହାୟ ରେ, ତାକେ ଦେଖଲା ବେଲୁ ମୋର୍ ମନ୍ ଝୁରୁଛେ। ତାକେ ଦେଖଲା ବେଲୁ ମୋର୍ ମନ୍ ଝୁରୁଛେ। ଦେଖଲା ବେଲୁ ମନ୍ ଝୁରୁଛେ। ଦେଖଲା ବେଲୁ ମୋର୍ ମନ୍ ଝୁରୁଛେ। ହଏ ବୋ ବିଲେ, ଆମର୍ ବଡ଼ଦଦାକେ ଯେତ୍କି ବି ଭାଗ ଦଉଛୁ, ଟିକେ ବି ଆଗକେ ନାଇଁ ନେବାର୍। ଆରେ ଗୁଟେ ପ୍ରଶ୍ନ ପଚରେଇଥିଲେ ଯେ 11ଟା ଅକ୍ଷର ବିଶିଷ୍ଟ ଗୁଟେ ଶ୍ଲୋକ ଅଛେ। ହଁ, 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 ହଁ। ସେ ଶ୍ଲୋକଟା ମୁଇଁ କହିଥିଲି। ହଁ। ବହି ପ୍ରମାଣ ସହିତ କହିଥିଲି। ହଁ, ହଁ, ହଁ। କିନ୍ତୁ ମୋର୍ ଦଦା ଫେର୍ ବି ରେନୁଛନ୍। ମୋରଟା ଯଦି ଫେଲ୍ ଆଏ ମୋର୍ ଦଦା, ଆମର୍ ଆଜ୍ଞା ମାନକୁ ଦେଖାଇ ପାରଥିତ କି ନାଇଁ ପାରଥିତ, ତୁମର ଠିକଟା କେନ୍ଟା? ଶ୍ରୀକୃଷ୍ଣ ଚୈତନ୍ୟ ହରେ ମୁରାରୀ ବୋଲି। ହଁ। କେନ୍ ପୁରାଣ ଥି ଇଟା ଅଛେ ମୋର୍ ଦଦା? ଶ୍ରୀକୃଷ୍ଣ ଚୈତନ୍ୟ ବଲ। ମତେ ବଏଲେ ଆମର୍ ତାରା ଭାଇ। ହଁ। ତଲେ ବସିକିରି କାଣା ପୁଟୁର ପୁଟୁର ହଉଛୁ ବୋଇଲେ। ହଁ, ହଁ, ହଁ। କିଛି ପୁଟୁର ପୁଟୁର ନାଇଁ ହେବାର୍ ଭାଇ। ହଁ। କି ତମକୁ କିଛି ଖରାପ କଥା ବି ନାଇଁ କହେବାର୍। ବିଲକୁଲ ନାଇଁ। ବୁଝିଲ କି ନି? ହଁ। କିନ୍ତୁ ହଁ। ଅବୁଝା ନିଜର ଅବିବେକପଣ ପାରେ ନାହିଁ କେବେ ବୁଝି। ବୁଝି। ନଖରେ ଛିଣ୍ଡିବା କୁଟା ଖଣ୍ଡିକୁ ସେ ହାଣଇ ଘେନି କୁରାଢ଼ି ବାଲା। କୁରାଢ଼ି। ଅବୁଝା ଯେ ତାହାକେ କେତେ ବୁଝାବୁ? ହଁ। ଆର୍ ପଥରକେ କେତେ ସିଝାବୁ ବଏଲା। ଅବୁଝାକେ ବୁଝାବୁ କେତେ ଆର୍ ଭଏଁରିକେ କହେବୁ କେତେ ବଲ। ଏ ପିଲା। ହଁ। ଆମର୍ ତାରା ଭାଇ ସାଙ୍ଗେ ଇହାନି ଗୁଟେ ଲଢ଼େଇ ହେବା। ହଉ। କେନ୍ତା ଅଛେ? ହଁ, ହଁ। ଗନ୍ଧର୍ବ କାଳରେ ଜନ୍ମ ହୋଇଥାଏ ଯେହୁ। ଯେହୁ। ବାଦନରେ ପଟୁ ଏକା ବିଶ୍ୱେ ହୁଏ ସେହୁ। ସେହୁ। ପୁରାଣେ କହନ୍ତି ଏହା ନାନା ମୁନି ବକ୍ତା। ବକ୍ତା। ବଡ଼ ବଡ଼ ବାଦ୍ୟବେତ୍ତା କରିଛନ୍ତି ଟୀକା। ଟୀକା। ଏ ବାବୁ। ଓ। ସ୍ୱରବର୍ଣ୍ଣ। ହଁ, ହଁ। ବ୍ୟଞ୍ଜନ ବର୍ଣ୍ଣ। ବେଶ। ଅତିରିକ୍ତ ବର୍ଣ୍ଣ। ହଁ, ହଁ। ଅନୁକ୍ଷତ। ହଁ, ହଁ। ତାଡ଼ମା, ତାଡ଼ମା ଆଜ୍ଞା। ଠିକ ଅଛି ଆଜ୍ଞା। ଆମର ଆଜ୍ଞା, ଆମର ତାରା ଭାଇ ତ ବୋଧେ ହଁ, ହଁ। ଆମର ଆଜ୍ଞାକେ ଚିହ୍ନି ଦେବେ କି ନି କହି ନା ପାରେ। ହଁ, ହଁ। ଆମର ଧର୍ମେନ୍ଦ୍ର ଆଜ୍ଞା ଯେତେବେଲେ ଗାହକ ଥିଲେ, ହଁ, ହଁ। ତାକର ସାଙ୍ଗେ ବାହକ କାମ ହିସାବେ କରୁଥିଲେ ଆମର ସୁରଥ ଆଜ୍ଞା। 10। ତ ହଁ, ହଁ। ମେଘ ହେଲା ଚାରଟା। ଚାରଟା। କେନ୍ କେନ୍ଟା? କେନ୍ କେନ୍ଟା? ଆମର ଆଜ୍ଞା ବୋଲେ ମେଘ ମଲ୍ହାର ଗୁଟେ ବଜ ବୋଇଲେ। ବେଶ। ଚେଷ୍ଟା କରମା। ହଁ, ହଁ। ଆମେ ଯେନ୍ଟା ବଜାମୁ ଭାଇ, ହଁ, ହଁ। ତାର ତଲକେ ଆମର ତାରା ଭାଇ ବଜଉଥିବାର କଥା। ବେଶ, ବେଶ। ତାରପରେ ମଜା ଲାଗବା ଆଜ୍ଞା। ହଁ, ହଁ। ଆର୍ ହେନ୍ତା ଖାଲି ହୁଡ଼ି ନେଲେ ନାଇଁ ହୋଇ। ନାଇଁ ହୋଏ, ନାଇଁ ହୋଏ। ଏ ପିଲେ। ଓ। ମେଘ ହେଲା ଚାରଟା ଭାଇ। ହଁ। ଆବର୍ତ୍ତ, ସାବର୍ତ୍ତ, ସାବର୍ତ୍ତ, ଦ୍ରୋଣ, ଦ୍ରୋଣ ଏବଂ ପୁଷ୍କର। ପୁଷ୍କର। ତାରା ଭାଇ। ହଁ, ହଁ। ଇଆଡ଼େ ଟିକେ ଶୁନ ମୋର କଥାକେ। ବେଶ। ଇଟା ଅସୁରଗଡ଼, ଅଲଗା ଜାଗାରେ ନା ନାଚବାର ଯେ। ହଁ, ହଁ। ଇଆଡ଼େ ସିଆଡ଼େ କହିକିରି ପଲେଇ ଯିମା। ବେଶ, ବେଶ। ଆବର୍ତ୍ତ, ସାବର୍ତ୍ତ, ଦ୍ରୋଣ ଏବଂ ପୁଷ୍କର। ପୁଷ୍କର। ମୁଇଁ ଗୁଟେ ମେଘର ବାଦ୍ୟ ବଜଉଛେଁ। ହଁ, ହଁ। ଆର୍ ବାକି ରହବା ତିନଟା ମେଘ। ହଁ, ହଁ। ତମକୁ ମୋର ଆଡ଼ୁ ମୋର ପ୍ରଶ୍ନ। ହଁ। କେନ୍ ମେଘର କେନ୍ ଲକ୍ଷଣ? ହଁ, ହଁ। କହେବ? ହଁ, ହଁ। ଆର୍ ଗୁଟେ ମେଘର ବାଦ୍ୟ ବଜାବ ଭାଇ। ବେଶ, ବେଶ। କେନ୍ତା ଅଛେ? କେନ୍ତା ଅଛେ? ଗୁଟେ ମେଘର ବାଦ୍ୟ ଯାଉ ଇହାନି। ହଁ, ହଁ। ଧରଣୀ କମ୍ପିତ ଚଡ଼କ ବଜ୍ରଘାତ। ଘାତ। ଘୋର ଘଡ଼ଘଡ଼ି ରାତ୍ରରେ। ରାତ୍ରରେ। ବିଜୁଳି ଛନ ଛନ, ବର୍ଷା ଘନ ଘନ। ଘନ ଘନ। ଘୋର ଗର୍ଜନ କୁଞ୍ଜରେ। କୁଞ୍ଜରେ। ବିଜୁଳି ଛନ ଛନ, ବର୍ଷା ଘନ ଘନ। ଘନ ଘନ। ଘୋର ଗର୍ଜନ କୁଞ୍ଜରେ। କୁଞ୍ଜରେ। ଘିଡ଼ି ଘିଡ଼ି ଦୁଲୁ ଦୁଲୁ ଚଡ଼କ ଠାକ ଠାକ ପାତ୍ରରେ। ପାତ୍ରରେ। ଘୋର ଗର୍ଜିତ ପଥର ବର୍ଷିତ ମେଘ ମହ୍ଲାର ଗର୍ଭରେ। ଗର୍ଭରେ। ଆମେ ଗୁଟେ ମେଘଟା ବଜେଇଛୁଁ। ହଁ, ହଁ। ଆର୍ ବାକି ରହେଲା ତିନଟା ମେଘ ଭାଇ। ବେଶ, ବେଶ। କେନ୍ ମେଘର କେନ୍ ଲକ୍ଷଣ? ହଁ, ହଁ। ଆର୍ ବାଦ୍ୟ ବାଜୁଥିବା ଗୁଟେ ମେଘଟା ଭାଇ। ବେଶ, ବେଶ। ଆବର୍ତ୍ତ ସାବର୍ତ୍ତ ମେଘ ତୃଣ ପୁଷ୍କର ଗର୍ଜନ। ଗର୍ଜନ। ଇଟା ଆବର୍ତ୍ତ ମେଘଟା ବାଜିଛେ। ହଁ, ହଁ। ତାରପରେ ଆସବା ତିନଟା ମେଘ। ହଁ, ହଁ। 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 ରାତ୍ରରେ, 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 ରାତ୍ରରେ। କୁଞ୍ଜରେ, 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 କୁଞ୍ଜରେ। ପାତ୍ରରେ। ପାତ୍ରରେ, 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 ପାତ୍ରରେ। ର। ଗର୍ଭରେ, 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 ଗର୍ଭରେ। हो सुबह शाम आठों यही नाम लिए जा। सुबह नाम लिए जा। हो सुबह शाम आठों यही नाम लिए जा। खुश होंगे हनुमान, राम राम किए जा। खुश होंगे हनु किए जा। सुबह शाम आठों यही नाम लिए जा। खुश होंगे हनुमान, राम राम किए जा। खुश होंगे हनुमान, राम राम किए जा। हाँ, खुश होंगे हनुमान, राम राम किए जा। खुश होंगे हनुमान, राम राम किए जा। खुश होंगे हनुमान, राम राम किए जा। खुश होंगे हनुमान, राम राम किए जा।